ብኩም ሓይሳም ወሓይሳት መተቅብለት በርናምጅ ቴራብ፣ በርናምጅኩም በርናምጅ ቴራብ ዮም ምን ከርስ መዲነት አስመራ እንደ ፈግራ፣ እት ምዴርየት ሀበሮ መዲነት ዐሬታይ ምስል ዎሮት ምና ዐባይ ሹዓራ ትግራይት ለሸንን ቦም፣ ትግራይት ለትሐበን ቦም፣ ትግራይት ክምሰል ሞራሃ ለዘበጥ ቦም፣ ለትዋሬ ቦም ሻብ ሀላ ምስልና። ናይ ዮም ጋሻና እስታዝ ስሌማን መሐመድ አደም ቱ። መርሐባ ብካ እስታዝ ስሌማን። እስታዝ ስሌማን ብዝሓም ሹዓር ናይካ ሰምዐው። ላኪን፣ ቀደም ዲብ ብዕድ በራምጅና ወስእላትና ናቴ እግል መተቅብለትና ምስል ነፍስካ እግል ተተአምረም። ሐሰን፣ ስሜቼ ስሌማን መሐመድ አደም መሐመድ በሃል ወዲብ መዲነት ናቅፋ ዲበ እደርስ ህሌኩ። እስታዝ ስሌማን ዎሮት ምነ እሙራም ሸዓራ እንዴ ቤልና ቱ እሙራም ካሌና መተቅብለትና እግል ለአምሩካ ሰልፍ መንገአትና ለእንከስት እባ ሐቴ ሽዕር አስመዐና። አሽዓር እብል ምኑ መሰለን ሐቴ ያቁተት ትብል ዐለት። ሻልኪት ለፈርወት ሀጃኒ ዲብለ አስለ ለባኪ እንቴታተ ፋርያት ሐስድ ምነን ሳኪ አብ ሀገለብ ደሐን እዋን ከረም ራኪ ስጋድ ወድ ኤሬባይ እምበላውያት ታኪ ለዳምር ዲብኪ ተሐደራ ወከንሮእ ዲበ ግራኪ ሳምዕ ከበር ሰፈርኪ እምበል መአዝማይ ባኪ መሌት ሐተ ኩቡባት ወከደይ ጻብጠት ከንፈራ ሐማለት ለገሮባ ጥምብልዔተት ለሶታይ ደንበራ መርቤዕ ክም አፍኮና ሻንን ዲበን ሐራ አምዒት ክመ ስራክ ምዶል ግብእ ደበራ ዐደ ጽጉብ ወራክብ ዐሰር ጋሻ ይትሐደራ ወአነ ለድቡር ምን ሻማ ለትግቢቢ ይትአመራ። ልብዬ እግለ ልርከብ ለከም አግቡይ ባሰራ ትእሰብክ ወእሳግም ወትእትብኒ ማሕበራ ጀብረተኒ እድንያዊ ሐደርኮ ጀፈራ። እግል ወድ ወልዱ ታብናያ ለአብዕብ ሐቆ አበራ አምዕል ለጎረት ከረ ጫቅሞ ምን አሰራ። ሐበይባመ ቆሮናም ሾከን ለበልዕ ተሪቡ ገታእ መስል ሐምበላይት ቅሽን ስቅብ ዓስቅ ዲብ ዐሪቡ ጨሮት ለእንታተ ባሽር ለብሐር ለአክፈት ዲቡ ደቀብ ነፌት ምራቃ ወፈ ገብአይ ረኪቡ ውልታብ ጭሩይ ለእፍተ እግልኩም ዋይ ዲቡ። ማስድ እንቱ ረአስ ደብሩ ጊማይ አውል ምዶንክ ዲብ በልቀተ ለሆባይ ረአሰ ለዐውል ኮከብ ጠራቅ እንት ለአግዋሕ በረት ለሐውል ረቂቅ ዛዊ ሰላመ ክም ሸሎግ ለሰዳስ ናውል ክም ሀርበ ለዐርበ ጎማቱ እመ ሀዊ ዶል ሸውል። ስራይ ዶለ ዕላለ እምቢል ሆለ ዐረት ትንፋስ ወድ አሽከለሊት ልእማቱ ጾመር ደረረት ምን ንሻምረ ምን መሃይቲበል ገደለት ዜድ ኢኮን ሕሳተ ምን ዕሽር ዕሩ ለፈግረት እትዬ ለአልባብ ሸፌት እለ ጀላል ሐረት አፍሀለ ህርፎት እንፎፈን በኪት ላቱ ወድ ሐላል ምን ብላያ ልትከፈን እሙ ለድሕረቱ ዲብ መጦረ ልትደፈን ገጥዕ ጋል ባንጥር እግል ግንደል ወሐበን ደገፍ ፈድለ ዕሙር በይኑ ድእንቲ ወድበን። በርቅ ለጊማ ሻግግ አፋ ሐሊብ ዐሙር ጼነ ፍሬ ደሙር አጫጳ እልብ ወአብ አሙር ግል መዳንሽ ሸብቦ ወለት ድገ እሙር ወለት ብትክት ጎማቶ ምን ዐዳብ ሐጠር እሙር ለስጋድ ሐረጽ መምሰኪት ግልቡብ እንትበ ሻልኪት እተ ረአሰ ድቤሪት ግሊተት ኢኮሻነት ህሪት ትሽመክየ ቤት መግብ ሓይሰት ግመ ወሐሪት እግለ እኪት ለካሪት ትክምሁ በሎ እብን ጸሪት። ከቦታ ልትለውለ ሕንጁር ለሽርም ጠማጥም ዔኪት ለሕሳል ልውሉ ዲበ እንደ ተሐንጅር ወትሃጥም አጥረቅ እበያ ለዐርየ ምንመ ለሃጅም ኢልስእየ ያቁተት በዐለ ለዓጭዊ ገራድም ትንፌሳይ ለአስብሓ ለሸመቱ ደሪረት ለዐቁበ ዴደባን ክመ ሀርመ ዲብ ሕደት ሰገን ገረ እንትል ዴደባን ማስየት ወለየት ሆይ እንት ሸርቀት ሱራት ዋርደት ሾከን ወቤልክ ለምዔበብ ላውየት መሓድድ ለክላለ ቀርዔ ወእንደ መስል ሰማን ለሐክም ግድሉ ሀሰብ ኬዋሁ ከስል ዕንታተ ክቤሊ አምሱይ ተባር ከልል ክም በዐል አደርመሌ ብተ ወለፍንቲተ የክል ሰልም ማአረሕማል ምነ ሓላት ለልሐስል ሐማለት ለጎሮበ ረማዲ ለሼከ ሽልካፍ ሽጉሉሉ ቶትርን መስል ያባኒ ለኸያጥ ፉሱሉ ተልክ ወደባቢ ግድሎሃ ክላል ሰሮብ ኩፉሉ ገማለት ለግሬነ እምቢር ለሸማል ጊሉሉ እሊታይ ትወስፍየ ክቡደ ምንድት ቀቢሉ። ያ ሰላም፣ ያ ሰላም ኡስታዝ ስሌማን። ስሌማን ወሽዕር ምን ምዶል ታሎ? ሽዕር ሰልፍ፣ ንኡሽ እንደ ህሌኮ ዋልደይትና አለ ይርሐመክ ናይሽ ከትብ ዐለት። ኦሁ ዲብ መድረሰት አቆቴኮ መድረስየ ከረ ኡስታዝ ኖራ አሕመድ ድሪስ፣ ኡስታዝ አሕመድ ስድ ሓምድ ዲቶም አደርሱን ዐለው። ለመደርሲና ዲበ ወቅት ለሀይ ለሀይቡናቱ ምኖም ነሳነ ዶር ሰልፍ ምን ዐድቱ በገስ ዲብ መድረሰት ሐቆሁ ህየኒ ለመድረስየ ዲበ መድረሰት እንደ ሰዱኒ ዲብ መድረሰት አልአንበትኩ ዲብ መንብተይ ደረጀት ማለት። ኡስታዝ ስሌማን ዲብ ሽዕር ናይ ትግራይት ለትፈናተ አግቡይ፣ ለትፈናተ እስሉብ ሀላ። አወል ሰልፍ ግን አእምሮ ዲብ ትግራይት ለሀላ እስሉብ አው አግቡይ ናይ ሽዕር ሙመስል ከፎቱ? አግቡይ እዛ አነ ለእትናፍዑ ምና ብዙሕ ሀለ ትልተል እቡ እከትብ አነ ኖሼ። ወበ ኩርምትማ፣ ለበዝሐ ኩርምት ስልተል ሐት ሐት ዶል እከትብ። ላኪን ለሽዕር ለኩርምት እባ ለመቅደረት ለናየ ለበዝሐ ዲባ ኩርምት ቱ። ሕላይ ሀላ፣ ግንገር ሕላይ ሀላ፣ ወሽምበር ሀላ፣ ወላ ክምቦብ ሀላ፣ ሰሩር ሀላ። አዜ ዲብሊ አነ ዝያድ ለክትቡ ዲበ ሕላይ ቱ፣ ዲበ ሕላይመ ሄኒ ለገበይ በኩርምት ትበ እከትብ። እግላ ትትነፈዕ። ብዝሓም ዲብ እሊ ወክድ እሊ ለሀላ አሽዓር ትግራይት ፈልሰፈት ለይአለቡ ዲቡ፣ ምንለ ቀዳምያም ለሐዋና፣ ናይ ቀዳምያም ለሔሰ ለነስኦ፣ ናይለ ቀዳምያም ለፈደባ ወለተረደ ለነስኦ፣ ምስል ናይ ማለ ወዮም ዶል ነአጃግሮ፣ ስሌማን ዶል ርእዮ፣ እሽውቱ ለፈዳብ አው እሽውቱ ለትሩድ እንዴ ቤላ እግል ልቀይም ቀድር። ሽዕር ናይ ዮም ወማሌ ለመርሐለት ክልኤታ፣ ሐቴ ለዘበን ቱ። ለዲቡ አና ሰልፍ ለእድንያ ዕምር ዘበን ናይ ሙዕጅዛት ለዐላ ሰልፍ ዘበነ ሙዕጅዛት አንብያ ለሐልፈው ቡት። ሙዕጅዘት ለኢወዳ ክም ዎሮት ውቁል ነፈር ልትሐሰብ ይዐላ። ሐቆ አንብያ ዲብ ምግባይ ዘበን ህዬኒ ዘበን ናይ ፈን መጽአ። ወዘ ለህሌነ ዲ ዘበን ናይ ዕሉም ወቴክኖሎጂ ቱ። ለምግባይ ዘበን ለሕላይ እምበል ህሌነ ክም እለ ዮም ክምሰል ምህነት አው ፍንቲት መቅደረት ክምሰለ ይዐለ መቅደረት ፍንቲት ይዐለ በዲር ክም ህግየ ዐለ። ህግያቱ ወለሽዕር ኖስ እግል ርሑ ህግያቱ፣ ጠወረት ህግያቱ፣ ወለት ነፈር ህግያ ልትሃገያ ዲብ ሀላ፣ ለአሳስ እቡ ለልትሃገያ አወለይት ደረጀት ክም ሕነ ንትሃገያ ሌና፣ ህግያ ጠልቀት እበ ልትሃገያ። ምና ውቅል ሐቆ ልብል እብ አምሳል መሰል ወደ ወብዕዳም ለመሰለው ለመጽእ፣ ምኑ ሳልሰይት ደረጀት ሐቆ ባጽሕ ዲባ ሕከም ለመጽእ፣ ህቱ ናዩ፣ ለፈልሰፈት እምብሉ ህሌነ ዘ ሕከም ናይ ለአትድያ፣ ራብዓይት ደረጀት ሐቆ ባጽሕ ዲባ እብ ሕላይ ልትሃገ። ያ ሰላም። ከለሐልየት በዲር ክም ህግያት ለዐለት፣ ዲብ ሕድ በልሰ ዐለው። በህግያ። ሕነ ላኪን አደ ለመቅደረት ለናይነ እሊ ወክድ እሊ፣ ሐቴ ሕባራት ሀለ ለአዳም በዲር በንበን ነብር ሰበት ዐላ፣ ህግያ ኢትትሓበር። ካልእ ድራሰት እግል ኖሳ ናያ ተእሲር ባለ ዲቡ ነብር ሙጅተማዕ ወለ ምስሉ ልቡ ትደርስ ህግያ፣ ወሐሬ ዲበ ሽቁል ለሸቄ እቡ ህግያ፣ ለናይከ ህግያ ክምሰል ለደረጀት ናዲ መትፋሃም ሌጠ ተርፍ በረት። ለህግያ ቅዌት ናይለ ህግያ ተደሊ ወክድ እሊ ክምሰሉ ትወደሌ። እብ ሕስር ለበገሰ ዲበ ላኪን ማሌ ወዮም እንዴ ኢገብእ ለነፈር ለሀይ እተ ፈርድ ቱ ለተአተንክብ እተ መቅደረት ናይለ ነፈር። ያ ሰላም። ማሌ ዐለት መቅደረት ወዮም ህሌት እተ ወክድ ለሀይ ዘበን ፈን ቱ ወለህግያ ኩለ ክም ህግያ ለናፍዕ እበ ሰበት ዐለው ናዮም እግል ልትፈርድ ጠቢዒ ቱ። ዮም ለህለው ምን ለሆም ለወርሰው ወንትሐሰረው ወክም ሽቅልና እንዴ ቤለው ለበገሰው ዲቡ ሰበቶም ህዬ ኦሮ ክልኦት ምንመ ገብኦ ሽቅል ናዮም ዐደድ እላ ኢኮኒ ለህግየ ሻሌሕ ወትራቅቅ ክማ ምስል ዘበን ብዙሕ ሀላ፣ ምስል ዐውለመት ህላ፣ ለአስባብ ብዙሕ ቱ ላኪን የኒ እተ ፍርድ እተንክብ ሐቆ ተሐሰረ ዲባ ወእግል እብደያት ሐቆ ቤላ ለኢትገብእ ህሌት ህለው አዜመ ብዝሓም ህለው። ለዘበን ኢኮኒ ለፈንቴ ለአፍራድ ቱ። ለመቅደረት ናይ ፈርድ ተ። ዲነ አግቡይ የኒ እግል ብዝሓም ህለው ዲብ ትግራይት እንደ ሓበረው፣ እብ ዐረቢ ልግበእ፣ እብ እንግሊዚ ልግበእ፣ አው እብ ትግርኛ ልግበእ እንደ ሓበረው ዲባ ለሽዕር ወዱ ህለው። እለ እስታዝ ስሌማን እግለ ህግያ ቄትላያቱ፣ ኔፍዓያቱ፣ አው ዴራያቱ ወላ መርትዓያቱ ከፎ ድርዮ? ተማም። ለሕላይ ሰልፍ ኖሱ ክልኤ ሓጀት እግለ ሕላየት አው እግለ ሽዕር ለአትሓውናሃ አው ለአሸልሓሃ። ለክልኤ እለን ሐቴ ደጋገሞት ናይ ከሊመት ደጋገሞት ብዲበ ምን ገብእ፣ ካልእ ሄነ ሕባራት፣ ሓበሮት ናይ ህግየ ብዕደት ብዲበ ምን ገብእ። እሎም ለለሓብሮ ዘ ክልኤ ዓይነት ቶም። ሰሮም ለምጅተማዕ ለምስሉ ነብሮ ለሙዳ እፉሆም ለምድ ለህግያ። ሰሮም የኒ ምኖም ወርሶ ከኖሱ ክም ካጣ ህለው ለኢለአምሮ ቶም ለሓብሮ። ያ ሰላም። እለ ህግያ ከሊመት እላ ናይ ህግያ ብዕደት ተ ሐቆ ትብሉ ሰልፍ እግለ ኢልትከበታ፣ እሎም ዓይነት እሎም ቶም ዘለ ምሽክለት ለብ ዲቦም። እት ለአምር ለላከ ኹነ ለምደት ሊኮ ለላተ እላ ታልብላከ ከላ ቀብል። ላኪን እሊ ለምን ሎህ ወርስ ሀላ እለ አካነቱ ወግላ ህየ ሄኒ እት ገበይ በዳል ለገይሶ እሎም ቶም። ያ ሰላም። ፍንቱይ ዎሮት ፈናን አው ሻዕር ቱ ምትቤ ወኪል ናይ ሙጅተማዕ ቱ፣ ሙጅተማዕ እንደ ወከለ አው ወኪል ንሐተ ቆምየት ነገባ ለህግያ ወኪለት እንቱ ሐቆመ ኖስ ሀመለያ ወድ በዐል ለልሀምላ። ተላይ ለሀመለያ ወድ በዐል ረክብ። ወደ በዐለ ሀልአብዳያ ሄኒ ቀሪም አለበለ ከላስ አካነታት። ከእሊ በዳ ሸክል አለው በዳቱ። ብዕደት አካን ምን ርኤ፣ እሊ ቀቡብ ናይለ ሉቃትካ፣ አው አትሓወኖት ናይ ሉቃትካ፣ አው ሄነ ሉቃትካ እግለ ቂመት ወአካን ይሂበት ለአመስል? ለአመስል እሊማ፣ እግልሚ ለህግያ፣ ክል ዶል ለነፈር ቀናዐት ናይ ጅዋት ሽዕር እምበል ድህሌነ እግል መሰል ሽዑር በህለት ቱ። ለሽዑር ናይካ እግል ትስራሕ እባ ለትቀድር ገበይታ። አነ እትለ እግል ሕለግ እኮ ምን ገብእ፣ አው ለሽዕር ለናየ አየ አድሚ ወለ እግል ልትሃጌ በህግየ ለጠለቀት፣ አው ለለሳሜዕ አው ለርኢ፣ ምን እለን ክልኤ ወበረ እግል ልትሃጌ ይቀድር። አይወ። መቅደረቱ ተለ ሸርሕ። ለመቅደረት ለናዩ ነፈር ለመፍሁም ለናዩ ለዲበ ሐንገሉ ለሀላ፣ እለ ህግያየ አነ ሐዋኒት ተ እንዴ ቤለ ሐቆመ ለአምን እበ ገብአ፣ በዲሩ አወል ኢልበገስ። ካልእ ለሓበሮት ሄኒ ዝያደት ሕሽመት ለህይበኒ ወአምር ለአመስለኒ ለልብል መፍሁምመ ሀላ። እሎምመ ሄነ ዘሎም ቶም ለዝያድ ለህግያሆም ቀቦ ለእምብሎም እብ ብዝሕ ዲበ ዳርሳም ትትርኤ እለ። ያ ሰላም። ዳርስ ክምሰልቱ እግለ ህግያሁ እንደ አጣወራ፣ ክል ህግያሁ ቀደም ሐቆ አበላ ተጠውር ይመስሎም ሰሮም። ዳርስ ሐቆ ገብአኮ ድራሰት ለናየ እግል አርያ ብዬ እበ ሓበሮት ለትረአዮም ሀላ። እሊ ሸከፍ ናይ መፍሁም ሀላ ዲብ ገሌ አዳም። እስታዝ ስሌማን መተቅብለትና ሽያምና ስራት ናይና እግል ዓርፎ፣ እግል ሐጪር ወክድ መትፈናገይ ለትገብእ ግና ሽዕር እግል ቲበል ግና። ኦሮት መለሀይና ወለት ፈቲ ዐላ ወሐሬ ሕውዬ። ምን እላ ወሐር አነ ወእንተ ሐው ሕነ ክም ሕድ ከሐሰብ እንቴ። ከእሊ መረ ትረበሸ እበ። ሐቆሃ ለአርእስ ክምሰል እለ እበ ክተቦ ኖስ ኖስነ ንትሃገ አና እንዴ ጀምዐነ እብ አሽዓር እቡ። ከላስ አርእስ ነፈር ዎሮት ዲቡ ክእነ ሐስለት ቤለና። ነፈር የሰሌናት ላኪን ክእነ ቴለቱ። በዐል ሻም እግሉ ህቦዘ እግላ ለከተብኩ ህሌት። ሕውየ ብሕቶት ወድ እምተ እግል ሕሽመቱ ለዓርዋ፣ ሕውየ ወድ አብ ተአስታህል ለሽክር እግሉ ለአትልዋ፣ ሑ ወድ ዐመት ትስሜት ለበዐለ ኢከልዋ፣ ሕውየ ወድ ሐል ልትበህለ ምን ብዕዳም እግሉ ነስእዋ፣ ሕውየ ወድ ሐል ትትሀየብ ሰኔት ሰብአይ ለአቅምዋ፣ ዐባይ እንተ ወቃልየት ወእት ምድር እንዴ ኢከርዋ፣ ነአሸት እቼ ወሐደት ምንኪ ክም ሰምዐክዋ። ሕውየ የአትቃለለት እምበር እበ ሕሽመታ፣ ሕውየ ስሜት ዐባይታ እግል ለደብእ መንገአታ፣ ላኪን ሕውየ እግል በዐል ሻም ምን ኩሉ ልቡ ለፈታ፣ ቀይት ተ ወስናይ ከርአ ሐቆ ሰተታ፣ ሜርሓይ ለሐዘ ለአድሐት ጸልምት ዲቡ በርሀታ፣ ዐንደል ሶመ መራርተ ምን አፍቲት ስምዐታ። ክለ ሕውየ እግል ትፈለት አካነ ወሔሰት፣ እግለ ዐጭም ትትበህል ወክትፈት እብ መርበያ ትትፌተት፣ እግለ መልሀይለ አማነት እት ጎደበ ወትሔሰት፣ ወእግለ ሓድር ምስልነ ወነትሓወሉ ፍሬተት። አናደ አቤኮ ምግዓዘ እስክ ኢምድረ ክም ጌሰት፣ ሕውየ አካን በዐል ሻምየ መስለት እቼ ሐሴተት። ሕውየ ቅሩብ ልብለ ውሉድ ለሞላድ ጀብሩ፣ ወሕውየ ውጁህ ልብለ ለረቢ ሰኔት ለሐብሩ። እብ ክትበት ወዐጭም ነአትቃርብ ግለ ሕውየ እምብሉ፣ እግል ወድ ጎርነ እምብለ ለምድር ጎነ ነብሩ፣ እግል ግዱዕ እምብለ ሰበር እግል ነአስርሩ፣ እግል ባይጥ እምብለ ሐበን እግል ነአድርሩ፣ ቅሩብ ልግበእ ወጋነ ሰኒቱ ለሕውየ ተአስትህሉ፣ ወሕውየ ምነ አፉኪ ለካጥርየ ሰብሩ። ለፈታየ ወበዐል ሻምየ ሚ ከልአተኪተ፣ ልብየ ወበልብ ዕንታቼ፣ ፍቲት አከ አስሊተ፣ ኖርየ ወበርህ አፍያቼ፣ አምዕል እምበልከ ላሊተ፣ ሕልብየ ወናጹፍየ ወሰኔት እምበልከ ብሪተ፣ ለኢኮን ሕውየ ኢትበሊ ነፍስ ኢትክልእየ ጋሪተ፣ ሐራም ተ ሕውየ እግል በዐል ሻም በዲር ህግየ ረቢተ። ያ ሰላም፣ ያ ሰላም። እስታዝ ስሌማን ሽዕሩ ምዶል ወቀፎ ከትቦ። እስታዝ ስሌማን ሽዕር እግል ልክተብ ዶል ለሐዜ፣ እብ መሻዒሩ ትከትባ ዋላ እብ ቀፎ ከትባ፣ ሚ ሀደፍ ባ፣ ዋላ እንደ ትጋፈላ፣ እንደ ተሐብአ፣ በኑ ለከትባ እግቡይ አው አስሉብ ቡ፣ እግል ኒበል እንቀድር። ሐተ አነ ናየ ሽዕር እግል እክተብ ሰልፍ ለሓጀት ለእበ ክትብ ህሌኮ፣ አነ ክል አሕድ ተ ተእሲር ግትብ ዲብ ህሌት እግላ። አማን ክማ ዲበ ነፈር ሓስለት ዲብ ዐድ ገብአት ምን ገብእ፣ ዲብ ሙጅተማዕ ልግበእ አው ዲብ ፈርድ ሓስለት ህሌት ምን ገብእ፣ ሰልፍ ኖሼ መረ ዲበ ርሕዬ እግል እሽዐር እበ ህሌት። ሐቆሃ እከትበ ህሌኮ፣ ላኪን አካን ኢፈንቴ ወወቅት ኢፈንቴ። ወለ እንደ ንትሃጀክ ቡን እንሰቴ፣ አነ ወእንተ አዜ ንትሃጀክ፣ ምስልከ እትሃጀክ ወኖሼ እግል እክተብ እቀድር ዲበለ። በይንዬ እንደ ገብአኮ እግል እክተብ እቀድር ወምስል አዳም ወለ ቀበት ረብሸት ሐበት ኢህልበኒ። ሰልፍ ኖሼ እግል እትበገስ ህሌት። ኒኮ ዲብ አካነት ፍንቲት ይሐሬ እግል እክተብ። እግል ትክተብ ኢተሐሬኒ። ኡስታዝ ስሌማን፣ ዲበ ሐልፈ ወክድ ዲብ ምግብ ሸዐራ ሸባብ ንቃሽ ናይ ሽዕር ናይ ትግራይት ጋብእ ዐላ። ስሌማን ሕንኩለ አብጽሐ ዲባ፣ ተሃጋ ድያ ወላ ኢተሃጋ ድያ? እለ አግቡይ እለ ሄኒ እግል ጠወሮት ናይለ ህግያ እግል ዓበዮታ ከፎ ልርእዮ ኡስታዝ ስሌማን? ሰልፍ ለገብአ ወልህቶም ሰለስ ከፈለው፣ ክልኤ እትጃህ ወሰብ ምግብመ ዐለው ዲቦም እት ክልኢቶም ለበልሶ። አነ ላኪን እት ክሎም ኢበለስኮ፣ ለሰበብ ለእቡ ኢበለስኮ፣ ለኢሐዜክዉ ለንቃሽ። ለንቃሽ እሊ ክልኦት ሻዕር ዶልመ ለትከሐዶ ፈን ምን በዲር ለዐላት እሊ ሔልየት ለትከሐዶ አው ሐድ ገንግሮ ሐቆሃ ሐቆ ወቅታ ተሐልፍ ወረ ለወመለይ ለአታግኔዕ ወተምም። እሊ ለዐለ ላኪን ናይ ፈን ኢኮን፣ ዲበ ቀበትለ ፈን፣ ለፈን ኖስ ፈን ለሐዜ። በአስ ለመጽእ አዳም ለፈናቴ ብዕድ መሻክል ለመጽእ ሰበት ዐለ አነ ኢረዴክዉ፣ ሰበት ኢረዴክዉ ለኢለረዳዬ እብ አዚም ሸርሐክዎ እግሎም ኢበለስኮ ዲቡ። ለኢኮ ዲበ ሰምዐ ዐልኮ፣ ታብዖም ዐልኮ ስለ አክር ወክሎምመ ህቶምመ ለሐሙነ ዐለው እተ ሕላዮም። ስሌማን መሐመድ አድም ልትልስኡ ገደና ልብል ዐለ ዑስማን ሐሙድ እግል መሰል ኢበለስኮ እግሎ ላኪን አነ ሰበትመ ኢሐዜክዎ ነግል በሊስ ዲበ ናዮም። ህግያነ ጣውረ እክል አሕድ ዲብ ሕድ በልስ እንደ ህሌከ ዎሮት ነፈር ነሐሩ እንደ አውሰዐ እክል ሕድ ነሐርያ አነ ነሐር ቡ ምን ገብእ ነፈር እለ ህግየ እለ አሰራ እለ ልብሉኒ ገብእ፣ እለ እበ ምን ገብእ ምግድ ትምጸኒቱ እንዴ ትበልስመ ነሐርመ ፋይሕ ቡ ዲብ እምብል ለነፈር ህግየ ህሌት ደሚርነ አዳም ዲቡ ተእሲር ለተመጽእ መሻክል ዲብ ምነ ነፈር እንዴ ሐልፈት ዲበ ዐዱ ለተመጽእ ብዕዳም ለተትብእሰከ አዳም ለተትአቤከ ህግየ ሊኦለቡ ዲበ ፈርድ እብ ፈርድ ለነፈር እንተ ዲቡ በልስ ህቱመ ዲብከ በልስ ወለመ እቡ በልስ ፈን ገብአ ምን ገብእ ለገበይ እለ እት አተላለ ተማም ተ። ለርእስ እብል ዐልኮ ዘይ ፍንቱይ ዲበ ለሀደግናሀ ለርእሰ መበገሲሀ እሙር ለኢገብአ ወኩለ ዕየር ለገብአት ሰበት ዐለት ሰልፍ ወስክ ጸሬ ጸንሕ ምነ አኪደተ ለአለብከ ዲባመ ግትትሃገ ሄኒ ዲብከ ተአቀብል። ለኢኮኒ ዲበ ፈን ለህግየ ለበሊስ ዲብ አሕድ ልግበእ ወላመ አሽዓር ለትንከር ለናዩ ሰኒ ዐለ። ወዝያድ ኖስ እሙራም ለይዐለው ተአመረው ዲቡ። ወሕላይ ብዞሕ ፈግረ ወትግረይት ብዞሕ ሰምዐነ። ለአርእስ ያሬት አርእስ ጥልቀት ወለኢተትሓመ ምን ገብእ ክሊነ ወሻረክነ ዲበ ወዋሰለት ወላመ ዐቦት ናይለ ህግያ ዲባ ተ። ሽዕር ወኬን አዜ እከትብ ክቱብ አፍላም፣ ፍልም እግል እክተብ ወኮሜዲ ጀራርብ ህሌኮ፣ ገሌ ካትብ ህሌኮ። ወረስም ረስም ሓጃት ንኣይሽ ዲብ አየ መጃል ናይ ፈን ዲቡ ገሌ ገሌ ሑድ ሑድ እጃርብ ምኑ እት ክሉ። ዲብ ዐዝፍ ጀረብኮ፣ ዲብ ፈን ዲቡ፣ ዲብ ተምሲል ጀረብኮ፣ ዲብ አርትዖት ናይ ክቱብ ወክታበት ምኖሼ ዲብ ኩሉ ገሌ ገሌ ጀረብኮ፣ ላኪን አስክ ዲብ በገስት ለህሌኮ፣ ዲብ መትበጋስ ቱ አሳስ ቱ ዲብ ህሌኮ። ኡስታዝ ስሌማን፣ ዲብ አፍላም ጀረብካ፣ ሕምግሌላ። ሕምግሌላ አዜ ሐቴ ምነ ሰልፍ ሕምግሌላ እግል እክተብ፣ አነ መሐሰብኮ ዲብ ሙጅተመዕነ ለሀላ፣ ለሙጅተመዕ ናይና ሰልፍ ሕነ ብዝሓም እሎም ልብሎ፣ ህግያነ እግል ነአጣውር፣ እግል መሰል ትግራይት እግል ነአጣውር ልብሎ። አዜ ትግራይት ኢነአጣውራ፣ ትግራይት ኖሰ ጥውርተ። ሕነ ለርሕና ዲበ ትግራይት እግል ነአጣውራ ቱ ለእንሸቄ። ያ ሰላም። ህግያ ጥውርተ። አነ እበ እለ ህግያነ ጥውርተ፣ ወለሙጅተመዕነ ጥዉር ቱ፣ ወለሙጅተመዕ እሊ ህዬኒ ኖስከ ከጠዋ ዳ ምን ገብእ ነፈር ጀ ሙጅተማዕ ላተዐግቡ ለሙጅተማዕ ኖስ ንኡሽ ላተዐግበካ፣ ዐቢ ላተዐግበካ። ከለሙጅተማዕና ዲቡ ለሀላ ለሓጃት ለሻክፍ እግል ነአርትዑ። ወለራትዕ እንዴ አመርናሁ ብዕዳም እግል ለአሙሩ ወፎ ወየእንሻቄ ክና እምባክ ውሃ ለሕምግሌላ ለከተብኮ ወሕምግሌላ ሐቆ ከተብኮ አርበዕ ክፋል ሐቆ ሰወርነ ምና ዲብ ምግብ አብጠርናሃ ለትፈናተ አስባብ። እለ አስባብ ናያ ብዙሕ ቱ። ለሕምግሌላ ሰልፍ እነ እንከትባ አነ ከተብክዋ ከትባ ደህሌኮ አነ ሞባይል ትብ ከትባ አልበ። ማልመ አበገሴነ እንበል ኖስ ለአርበዕ ክፋል እማል ኢኮን ንየት ተ። አነ ከትባ ዲባ አካነት ህሌት ዎሮት ሀለ ኡስታዝ ዑመር መሐመድ ዲቡ መጽበት ኮምፒውተር ቡ ወከማን ህቱ ጣብዓ እግልኒ። ለአሰምያ እግልየት ለክቱብ ወጣብዓ ሐቆሃ ሙሰውር ዐብደልዐዚዝ ሀላ፣ ናስር ህለው፣ ሙሰውሪን ህለው። ያኒ እብልሃ ሰውሮ ግና ለሌጥመት እብልሃ ላጦመ ክሊን ሐተ መጅሙዐት ሀና። ለእንከትባ፣ ለእንላጥማ፣ ለእንሰውራ፣ ለነአራትዓ ሐተ ሰበት ገብአና ወላመ እቡ ብግሳም ሕና ሽዑር ዎሮት ሰበት ገብአ እምበል ማል አበገስናሃ። ከተበት ሐቆ ጣብዐት ደረጀት ተስዊር ሐቆ በጽሐት ዜማ አብያት ለተሐዜ እግል ትሰውር ዲቡ፣ አዳም ለተሐዜ እግል ትሽቄ ቡ። እሊ ኩሉ ለሸዐብ ህዬኒ ኖስ ለሙጅተማዕ ናይ ናቅፋ ማል ኢለትሐዜኒ ዲብ ናቅፋ ኖስ እግል ንሽቀያ ሕነ። ማል ለሙጅተማዕ ኩሉ መጦርነ ባጥረ። እንደ ሰዱከ ኖስ ዲበ ሐምደ ኢትክተቡነ ለልብሎ ህለው። ሰዱከ ለበገስ ምነ ሙጅተማዕ ወምኒነ ዐላ ምነ ለከስሶም ጅሃት እግል ልሽቀው ለወጅቦም፣ ላኪን ኢሰደውነ። ለፈን ተምዊል ኢለአትሐዜ፣ እምበል ተምዊል እግል ልሸቀ ቀድር በህለቼ እንዴ ኢገብእ፣ ሕነ እብ ማል ኢበገስነ ሰልፍ ለአትበገሴነ ንየት ተ። ላኪን ሐረ ሐቆ ርኤናሁ ዲብ ምግብ ለሒለትነ ሕናመ ዲብ ምግብ ባጥረት ዲብነ። ለለአትሐዝዩ ብዞሕ ሓጃት ሀለ። እግል መሰል፣ እዘ ንኢሽ ሐተ መሰል ግሀብ፣ አነ ከትብ እንዴ ህሌኮ፣ ለማል ዲበ ሐንገሌ ሀላ ምን ገብእ ሻሌሕ ምዬ ለክቱብ። መሰለን፣ እብለ በጣል ለህላ፣ እሊ ጠቢዐት ናይ ዎሮ ነፈር ከትበ እንዴ ህሌኮ፣ ዐረብየት ዲበ እንዴ ዲእንቱ ምስል በዐል ሻሙ ልትርኤ። እክተብ ወኮንገ ዐረብየት አለብነ፣ ዐጀለት ሆይ ቀይረ ብልተ ካነት። ዐጀለትመ ምና እግል ንርከባ ደሐን ግሱያም ድንቶም ልትረአው ዲብ ረአስ እበነ ትብል። እለ ደለ ክቱብ ሰልፍ ጨቀጥ ዲበ ኬትባይ ወድ ለኢለማል። ሐቆ ፈግራመ ህዬኒ ምስለ ለህሌነ ዲቡ ዘበን ዐዳጋተ ዮም ፈን እንዴ አፍገርካሁ ምስል ብዝሓም ናይ ዐለም አፍላም እግል ትክረያቱ። ምንሎሆም ለባጊን ናያ ፍንቲት ስሕበት፣ ስሕበት ፍንቲት እግል ተህሌ እግላ አው ናያ ሚዘት ባግ ትግበእ ህሌት እግላ። ምስሎ ሐቆ ኢትጃገር ገበት ምን ትብዕል እባ ለሐይስ። ከለ ናይ ማል ዋድሕ ቱ፣ ማል ቱ ለአብጠረያ ግኒበል። ላኪን ማል ይአትበገሰያ ህዬኒ ክም እላማ ክም እግላ ኢትምሰል ማል እብ በገሰው በዲር ሐሬ ማል ከለሰ ምኖም እግል ኢትምሰል እምበል ማል በገስና። ዲብ ምግብ ላኪን ማል ክም ለአትሐዜና አመር ነበረት። ወህየን እዜም ምን 50 ክፋል ለዐል ሀላ እብ ክቱብ ዲብ እደዮም ሀላ ሀብክዎም ቱ ናስአም ህለው ለሐፍዘ ዐለው ስደፍ። ላኪን እግለ ሙሰውር ናይነ እግል ለዐሬ ብነ ሰበት ኢቀድረ እንዋስለ ኢቀደርነ። ወቅት ዋድያም እግለ ሌና ወእንሻአላ ምን ሸህር 11 ናይለ ሰነት ጎነ ምን እንሰውር እንብል። መተቅብለትና እግል ዝያድ ለናይካ ለሽዕር ለናዩ ለከሊማቱ ለተርጀመቱ ለልእኮቱ ዝያድ እግል ንርፈሞ መትፈናገይ እግል ቲደግና። ዲብ ዩትዩብ ከፎ ሀላ ምስልኩም ቤልና ወሮ በለት መክሰብ እግል እንከሪ ህሌና መስለይ። መስለይ። ከእግሉ በዲር አነ ወህቱ ምስል ደሀብ እንሸቃ ዐልነ። አዜ ከፎ ሀላ ምስልኩም ዩትዩብ ቤለኒ፣ ካና ምስልኩም ለሐይሰኒ ዐላ ቤል እግላ ተሳመ። አፍግረኒ ምነ መውላየ ዐላም ልቅዩብ፣ ሰብር ሀበኒ ክም ነብየለ እዩብ፣ ውለ እድንየ ለጋብሕ እግለ ውሩብ፣ እት ምድር ክራየ ምን ቅሩብ፣ ርዝቅ ዋስዕ ሀበኒ ምኑ ለማል ዕሉብ፣ አነ እብ ሰእዮብ ዩትዩብ፣ ሐዋኒቼ ሕዩብ ወዩትዩብ ክዩብ፣ እዴን ካሬኒ ብዕዩብ። ክምሰል ይዐልኮ በዐል ጸገም ገሌኒ እለ ተጠውር፣ ክሩም ገኦኮ ምን ስናት ወድ ቤት ለከልእ ለአሰውር፣ በዲር ዲበ ቀዳሚት ክነ እንዴ ኢጀውር፣ ሀቦብ እብል ወሰቅል ወሐንቲ ልጄን እደውር፣ ስምብቅ እረፍዕ ወሻኩሽ ወሲከት ብልሕት ግል ሐፍር፣ ሰማን ሓልፍ እት ዔለ በጣርየት እንደ አነውር፣ ከግኑፍ ረበዕ እገይስ ርቡዕ እንደ እጻውር፣ ደሀብ ቀይሕ እካብብ ቃሊ ለዲመ ኢበውር፣ ላኪን ዮም ክሩም ገኦኮ ምን ስናት ወዴት ለከልእ ለአሰውር። ያ ሰላም። ዲብ ገሌ አውካድ ሽዕርካ እንደ ኢፍሀመው፣ አው ሽዕርካ ዲበ ሽዑሮም እበ ናይካ ልእኮት ለኢፍሀመው፣ ምን ሽቁል ለመንዐውካ፣ አው እግል ኢትክተብ ለከርዐውካ፣ ለሳደፈ ዲብ አውካድ፣ አው ሽዕርካ ለኢትከበተው ሀለው? ለለድ ዐላ ሊማ ላኪን ብዙሕ ዲብ እዕላም ለለበጽሕ ኢኮን፣ እተ አካነቱ ሰበት ጸይሐ። እግል ከረ ይሐዜነ፣ ላኪን ክም ዐለዮት ዐለ ለመፍሁም ናይለ አዳም በንበን ቱ። ገሌ ሓጃት ንኣይሽ ንኣይሽ ቱ እተ ዶል ፈትሐናሁ፣ እግልሚ ለሴምዐት በህቶ ወርክ እብ ናዩ ልፍህመ ለሽዕር። ለደረጀተ ተርጀሞት ናይለ ነፈር ቱ ሊኮ ለክምሰሉ ወድያ። ሊኮ ክል ደረጀት ክና መረ ዐቢ ኢኮን፣ እግል ሐጪር ወቅት ቱ ለዐላ ወሐልፈት እተ ምን መሐልፈት። እለ ወለት አቤኮ። አንሳይት ለአቡዋይ ጸንሐውኒ ወአናመ ይአብያ፣ የረድየ እኪተ ዓይፈ ሌጠ ወሐልየ። እት ገጸ ይብለ ወሕሜት አትዐርያ፣ እምዬ ዋልደይቼተ ምን ኩሉ እፈትያ፣ ላኪን እለ ወለት አቤኮ። ሕቼ ወለት እምዬተ ምን ትልአክ ለበኬኒ፣ ዐመቼ ወሐልቼ ክም ወድር ሕመ ትርኤኒ፣ አቦቼ ኤማን ሽፍርተ ምን ምድር ግራሀይ ጸብጤኒ፣ ሐማቼ እንዴ ሐሬት ምን አዋልደ ትመጤኒ፣ ሔማዬተ እፈትየ ወትፈቴኒ፣ ወወለቼተ አንሰይት ለደፍአተ ትከፌኒ፣ ላኪን እለ ወለት አቤኮ። እት አብያ ኢትአቤኒ ሔጠቼ ሔጠተ ትጋወረት፣ እንዴ ኢትሰአላ ትበልስ እብ ሐዋኒት በሸረት፣ ህታመ ሕሜት አለበ በስ ለጋብአት ኢሰተረት፣ ህግየ ሕርመት እት እንተ አፎ እዘንዬ ናቀረት፣ አግሩሽከ ናቅስ ህሌት ተ ህታመ ለዲበ ትገንገረት፣ ወሕሳብከ ኢከፈ ምን ቴለኒ አቤክወ እለ ወለት፣ ወህተ እተ ሞባይልዬ አማደደት ከአክረረት፣ አናዲ እለ ወለት አቤኮ። አክሉ አሽዓር ካትብ ህሌከ፣ እሊ አሽዓር እሊ ሄኒ እግልሚ ተስ እግልሚ ክል ዶል ቴኒ ሽዕር ካተበ ምን ገብእ፣ ጣብዐ ምን ገብእ፣ ሐዲስ አግማም እግል ለአሙሩ፣ መሰለን ዲብ ዐረቢ ረኤነ ምን ገብእ፣ ዲብ እንግሊዚ ረኤነ ምን ገብእ፣ ዲብ ብዕድ ረኤነ ምን ገብእ አሽዓር ልትከተብ፣ እብ ክቱብ ፈግር፣ ልጠባዕ፣ ብዝሓም ሄኒ እግል ልድረሶ ወእግል ለአምሮ ምኑ፣ አግቡዩ፣ አስሉቡ፣ ፈሀሙ እግል ሊደው ቀድሮ። አስክ አደሚት ለሰበብ አሽዓር ትግራይት እብ ክቱብ ለኢረኤነ ዲብ። አነ ዲበ ወቀት ለዕርፍ እረክብ ዲቡ እከትብ ክል ዶል። ለእሉ ከተብኮ ላኪን ቀደም እለ ዲብ አከቦት ምስለ አክብ እከትብ ከአክብ እለ ወአምዕሉ ክም ተመት ትፈግር እንሻአላህ። ላኪን እክል እሊቱ፣ እሊቱ እግል ኢበል ኢቀድር ቀድር በስ አይ ወቀት ለዕርፍ እረክብ ዲቡ፣ ዲቡ ከትብ ወከረ እለ። ለፈን ሄኒ ክመ ለንርኢ ሌና ዲብ ለመበገሲ ኖስ ናይነ ለሕምግ ሌላ ከተብኮ ቆሃ ንእሽ ካልአይት ከተብነ ምስል እስታዝ ሕሴን ንዓገብ ትብል ገለ ናይ ተስዊር ኸጣ የክቱብ ናይሽ መሻክል ሰበት ሐስለ ለመፍሁም አዳም ሰኒ ይትከበተዋን ወሕናመ ለአወል ተጅርበትነ ሰበት ዐለት ገለ ናቅሰ ምኒነ። ህተ መበገሲ ወዴናሃ ቆሃ ሕምግ ሌላ ሰኒ ሸቄነ ዲያ። ሐቆ ሕምግ ሌላ ዲብ ዋርዶ ሸቀ ዲብ አፍዐበት እግላ ገሌ ሰዴኮም ናይሽ አሳናይ። ወሃ አፍዐበት ከሬኮ፣ ዲብ አፍዐበት ህዬ ሞባይል እብ ሰውረ ዐለው ለሸባብ ኖሶም። ህቶም ህዬ ዲብ ናቅፈ ሸጉ ዲብ አፍዐበት ሸቁ፣ ፍንጌ ክሎም ሸክል ክመ ጅግረ ዓይነት ሸቀው ለሸባብ። አዜ ለክልኦት ሸባብ እሎም ዎሮ ከመቅደሮቱ ቡ፣ እት ክልኦት ምድር ነብሮ፣ ሐተ ካን እግል እጅምዖም ኢቀድር አነ፣ ማል ለአትሐዜኒ እግል እጅምዖም። ላኪን አነ በርሕዬ አፍዐበት እግል እጥዐን ዲበ ዐረብየት መሽከለት የአለብዬ ኖሽ አፍዐበት እግል እጊስ። ወናስር ዐብደለጢፍ ወአነ ምስል አፍዐበት ጊስና፣ ህቱ ምሰውር ቱ ወሌጥማይ ቱ። ወአነ እክተብ እግሎም ወእግል አርትዖት እግል እውደግ እስክ ኖሽ ከተብኮ ወናስር ወአነ ምስል መጸናሆም ወሸቄነ። ህቶምመ ተማም ከበተውነ ወዲበ ሽቁል ተቃርብ ትብል ሸጌነ ሐተ ኮሜዲ። ወለ ተቃርብ ትብል አዜ ሀግር ነፍግራ ዘንብል የኒ ለዲበ ለጠቢዐት ሞረ ምነ ለሙመስሊን ለዐበ ለዐለ ዲብ ወዘ ለየርሐም ወዘ ሞተ ልጅና ከበተቱ ርሐማ ሽወየ ምስለ ሐዘን ለዐለ አብጠርናህ እንዴ ኢነፈግረ። ሪኮርድ ለሽቁል አዋስ አነ ዲባ ዲብ ክል አካን ናይ ኤሪትርያ እሊ ምድር ለልትረአ ለሀላ፣ ግርመት ናይለ ጠቢዐትና፣ ለልሀጃትና ናይለ ሙጅተመዕና፣ ለሐዳረት ናይለ ሙጅተመዕና እግል ነርኤ እት ክል አካን እንዴ ጊስና እግል ንሰውር ቱ ለሀደፍ ለናይነ። ለመሰውር ክልኦት ነፈር አው ሰለስተ ሕነ ብድርህቶም መጽኡና እምብሎም፣ ተለህለው ዲት ክል አካን ለግስና ግንስደዮም። አካን ከንኢሽ ንኢሽ ሓጀት ግን ንውዴ ግላ፣ ምድርና ግን አትአምር፣ አዳምና ግን አትአምር ቱ ለሀደፍ ለናይ። እስታዝ ስሌማን ዲብ ትግራይት ዲብ ብዙሕ አፍላም ከትብ ህሌካ፣ ዶር ሸባባት ዲብ እሊ ወራት እሊ፣ እት ክል አካን ኖስካ እንዴ ግስካ እግል ብዝሓም እግሎም ሰዴ፣ ተፍህም፣ ሸቄ ህሌካ። ዲብ ለትፈናተው አካናት ለህለው ሸባባት እብ ሕበር እግል ልክደሞ ሚ እግል ሊደው ወጅቦም? ሸባብ ሰልፍ ለእድንየ ኖሰ ሻበት ተ። ወለእድንየ ሻብ ቱ ለከድማ። ሻብ ህዬኒ በኑ ሀለዮቱ ሌጠ ካፊ ኢኮን። እግል ልትነዘም ህሌት እግሉ፣ ምስል እግል ልግበእ፣ መጦር ሕድ እግል ልብጠሮ ህሌት እግሎም፣ ሕድ እግል ልስደው ህሌት እግሎም፣ ለሽቅል እሊ እብ ሰደይት ቱ ልሸቄ። ፈን ሽቅል ናይ ሙጅተማዕ ቱ፣ ወእብ ሙጅተማዕ ልሸጌ። በይነ እግል ተሐበዕ ቡ ትቤላ ምን ገብእ ነፈር ሐበት ኢለአወቄ ዲቡ። ያ ሰላም። ሰበት እሊ ሕነ አሕድ ሐቆ ኢጻባጥና፣ ሐቆ ሕነ መጃግረት ይሕነ፣ ሕነ መሻቂት ሕነ። ምድር እግል ልፈንቴና ቀድር፣ ወዎሮ ከሽቅሉ መዓልና እግል ልትፈናተ ቀድር። ላኪን ህዬኒ ዶር ሽቅል ህሌት፣ አካነት ለአካን ለሽቅል፣ ወቅት ለሽቅል ሀለ ዲቡ፣ ዲብ ሕድ ምን ክል አካን ዲብ ሕድ እግል ንምጻእ። ተለፎን ሀለ ዮም፣ ተለፎን እግል ንትፋሀም እንቀድር። እብለ ቀለት ወቅት እግል ንውዴ፣ አካን ሐተ ጀብ እግል ንትጃማዕ፣ ምስል እግል ንሽጌ። ምስል ኢሸቄነ ምን ገብእ፣ ዎሮ ከሽቅሉ በኑ ሸቅዩ፣ ወላ በኑ ገይስ በድሮ እለው ቤለው። እለ ዲመ ህዬ ለነፈር በኑ ዲመ ሸጋ ምን ገብእ፣ ሰኒ ሀለ ለመስል። ተሓበረ ምን ገብእ ምስል ብዕዳም፣ ለመቅደረቱ ምስሎሆም ለአጃግረ ከለናዩ ልርእያ። ኖስክ ሚ ኢተአምር እንታ፣ ተአምር ሐቆ ብዕዳም ትርኤ። ለፈን እዛ አነ እግል መሰል፣ አነ ከትብ ጎከ ምን ገብእ፣ ገበይለ ክትበት አምር። ገበየ ክትበት እብል ህሌኮ ለግቡእ፣ እለ ክታበት የምክን እንተ ሞባይል አው ዲበ ኮምፒተር ዲበ እግል እክተብ የአምራ ገብእ። ወሮት ክታበት ለአምር እሊ መቅደረት ናይ በኑ ቡ። ወሮት እግል ሰውር ቀድር። ወሮት እግል አርትዕ ቀድር። ወሮ ህዬ ለዓዳት፣ መሰለን ተምሲለት ናይ ዓዳት እክተብ ጎከ ምን ገብእ፣ ሰብ ዐባይ፣ ሸየም፣ ሰብ ዕጋል ምስሎም እትገሴ። ወአንስ አምራት፣ አንስ እምባራታት፣ እትየታት ገይስ፣ እለ ክሆተ፣ እለ ክሆት ገብእ እሲት። ምነ ነሱ ብዲር ከፎ ዐለት ዲበ ቀዳሚት። ወዮም ከፎ ህሌት፣ ወለ ምትበህል። ምነ ንነሱ ለሐብሬ። ወምነ ሰብ ለዐባይ ምኖም እነሲ። ወለ ሸባብ ሐቆሃ አነ ሰልፍ ግርሕየ አምሩ፣ ሐቆሃ እግለ ብዕዳም እግሎም አርእዩ። በይንዬ ላኪን ሐበት እግል ይሽቀ ኢቀድር። ተእሪክ እቡ እግል መሰል ተእሪክ ክትብ ህሌኮ ምን ገብእ፣ ሙደርሲን ናይ ተእሪክ እሎም ተስምጭ ምን ልህያምዬ። ሰልፍ ለማዕሉመት ናይ ተእሪክ ምኖም አተአክዳ። ለኢአምረ ሓጀት እበ ምን ገብእ፣ አነ ኖሼ በደል አራትዕ ህሌኮ እብል ዐልኮ፣ አነ ዲብ አትዐግብ ህሌኮ እንዴ እብል ኖሼ ዐግብ። ዐገብ ወዴ። ዐገብ ወዴ። ወተእሪክ ኢሳምሕኒ። ዲብ ተእሪክ ዲቡ ከጠእ እግል ይውዴ፣ ዲብ ዓዳት ዲቡ ከጠእ እግል ይውዴ፣ ዲብ ለኢለአትሐዘ መጃል እግል ይሕለፍ፣ ሰልፍ ለእሉ ሸቂ ሽቅል ዲብ ሙጅተማዕ ቀደም አቀርቡ፣ ብዝሓም አንፋር አርእዩ። መቅደረት ለቦም እግሎም አርእዩ፣ ለትፈናተ መቅደራት ለቦም። ሐቆሃ ከጠእ ብዲቦም ህቶም ኖስ ኢለሓልፉከ። ሐቆሃ ምኖም ክምሰል ተአከድኮ ሐቆሃቱ ለአቀርቡ። ከሕነ ሕድ ግንስዴ መጦር ሕድ አቆይ በጠርነ ዲብ ለትፈናተ አካናት ለህሌነ መቅደራት ብዙሕ ብነ። ወርክ ሐንኮተ ሐንኮተ ንኢሽ ንኢሽ መቅደረት ትልሉ ብነ። በኑ ገብአ ምንገ ሐበት ኢለወዴነ። ዲብ ሕድ ምን ነሓብሩ ላኪን እብነ ለልዓረ አለቡ፣ እብ ህግያነ ለልዓረ አለቡ፣ ህግያነ ህግየ ፈንታ፣ ምድርነ ህዬኒ ምድር ግሩም ቱ፣ ሙጅተማዕ ናይነ ሐዳር ቱ። ሕነ በስ ኢትበገስነ፣ ለበገስ ቱ ለናቅስ ምኒነ ሀላ። ኢኮኒ ሐበት ኢሔለተነ እብላ። ዲብ ደንጎባ እግል ቲበላ ለተሐዜ ርሳለት አው ልእከት ብካ ምን ገብእ? እግል ኢበላ ለሐዜ አነ፣ ሕነ እግል ንሽቄ ዲብ ፈን እንሸቄ ለህሌነ፣ ለህሌት ዲብነ ንየት ተ። ንየት ሐቆ ህሌት ተአትበግሰከ ንየት። ምነ ሽፍርነ ብግሳም ህሌነ፣ ወለአካን ለነሐዜ ህሌነ ህዬኒ፣ ለአስከ ለአካነ መዓልነ ለምነ ርዝቅ ለነአቴ ለአካነት ለተትአምረነ ህዬኒ በይነ እግል ንብጽሐ ይንቀድርኒ። ከለሙጅተማዕ መጦርነ እግል ልብጠር። ለእግሎም ለከስስ ህዬኒ ለእትጅሃት ናይለ ሕኩመት ምስልነ ከማን እግል ልብጠሮ። እብ ፍንቱይ ህዬ ለሰብለ ሽቅል ኖሶም ለሸባብ ዲብ እሊ መጃል እሊ ለህለው፣ ዎሮ ከም መቅደረቱ እንዴ ኢቀብብ፣ ምስልነ፣ ምስል እንዴ ገብአነ እግል ንሽቄ ሽቅል ሕበር ልትጸበረነ ሀለ እብሎም፣ ወእግል ኩሎም ዲብ እለ ቀደም እለ ለሸቄናሁ ለሰደውነ እግል ሐምዶም እፈቴ። ሰልፍ አልሐምዱሊላህ፣ አነ ኖሱ ምን እሊ ሸዐብ እሊ ምን ከለቅኮ፣ አቅዋ እግል ሸዐብ ኤሪትርያ ብዓመት። አትደል። ልብ በል። ራሕ። ደሐን ሰልፍ አና አልሐምዱሊላህ ምን እሊ ምጅተማዕ እሊ ከለቅኮ፣ ምስሎም ወልዶም ገብአኮ። እሊ ምጅተማዕ እሊ ቱ ለቀደም ለብል፣ እሊ ምጅተማዕ እሊ ቱ ለንየት ለወዴከ፣ እሊ ምጅተማዕ እሊ ቱ ለለአትአምረከ፣ ለለአቀድመከ። አው ፍንቱይ እግል ሐምዶም ዲብ ምጅተማዕመ ዲብ ናቅፋ ምን ይሀሌ ኖስ አና ወኢሸቄኮ። ሰበት እሊ እግል ሸዐብ ናቅፋ ምን እብ ዓመት እግል ሐምዶም ፈቴ፣ ዲብ አይ ወራት ለኢሸቅዩ ሽቅል፣ እግል ዐቦት ናይ ህግየ ልግባእ፣ እግል አትአመሮት ናይ ዓዳት እብ ዓመት እግሉ፣ ዲብ አይ ሽቅል መጦርነ በጥሮ። ሰበት እሊ ሐምዶም ወዝያድ ግረ እላመ ሄኒ ለዲበ ዐለው ፊነ ለለሐዙ ዲበ ኢኮኒ፣ ስዳውነ አዜመ እግል ይበሎም፣ ክመ በዲርነ እንሻላ ብሰላም ምን ሓምሳይ ክፋል ሐር እንዋስለ እግል ሕምግሌላ ወብዕድ አፍላም ነመጢ ዲበ ፈን ለመጃላት ለብዕድመ ዲቡ እበ ለህሌት እግልነ መቅደረት እግል ንሽቄቱ ወእግል ውዛረት እዕላም ኢበለ ሹክረን አወል ለሐምደ እብ ሰልፍ ወተአስትህለኩም ዐለት ዲበ ህግያ ስፍሩይ ምን ብስብል ነሸፍግ ቤለው ሕና ወዲበ መጃል አቴና ነሐምደኩም ዲብ እሊ ንመጸኩም ከእግል በርናምጅ ቴራብ ዲቡ ለሀላ እግልዬ፣ ህሌት እግልዬ መቅደረት ንኢሽት ዲብ እንተ አክል እሊ ዲብ ደረጀት ተለፍዝዮን ቀበት ለአብጸሐኩመ እግልዬ። ወግረ እላመ እግል ውዛረት እዕላም በደል ማ ለበርናምጅ ዲባ ካነት ዲብ ሕዱድ አካናት ገብእ ዝያድ ዲብ ኩሉ ምን እግል ትዋስውሉ ክመ እግለ ትወድው ህሌኩም ወእዕላም ምነ ይህሌኩም በስ ላኪን ክመ ለህሌት እግል ትዋስል። ወሹክረን። ሹክረን እስታዝ ስሌማን መሐመድ አድም። ዝሕራትከ ብዝሕታ፣ ላኪን ዮመቴኒ እግል መታቅብላትና ምነ ለብካቱ ገሌታይ እንዴ መዕለገቲት እንዴ ይገብእ ንኢሸቲት ምን መዕለገት ለተሐውን እብ ምድቢ ገለመ ልግበእ እንዴ ሐራስና እግል መታቅብላትና እግል አትአማር ለወዴናሃቱ ዲብ ካልእ ወክድ አው ዲብ ብዕድ በራምጃት ናይ ቴራብ እታ እንተ መጽእ ዲቡ ወክድ ልግበእ፣ ዲበ ልእንገጅ ዲ ወክድ ምስልካ ለረሐበ ወለፋይሐ መቃበለት እግል ኒዴ ሰእየቼ ተ። ሓይሳም ወሓይሳት መታቅብለት በርናምጅ ቴራብ ዮመቴኒ ምን መዲነት ዐሬታይ ምስል እስታዝ ስሌማን መሐመድ አድም ለወዴና መቃበለት ዲለ ታመት ህሌት። ለመጽእ ወክድ አስክ ብዕድ በርናምጅ ቴራብ ንትራከብ። ደሐን ወሰላመት።